ພີ່ນ້ອງ ໃຫ້ຂໍເວົ້ານຳແດ່ເດີ ເລື່ອງໜຸ່ມລາວທີ່ໄດ້ມາເໝົາລົດຈາກ ບຂສ ອຸບົນ ໄປດ່ານຊ່ອງເມັກນະ ລາຄາ 4,500 ບາດ ມັນແພງໄປບໍ່? ສ່ວນໂຕແລ້ວ ແພງ ແພງທີ່ສຸດເລີຍລະ ມັນບໍ່ໜ້າຊິເປັນໄປໄດ້ເນາະ. ແລ້ວຢາກຖາມວ່າ ເປັນຫຍັງຄືບໍ່ຄຸຍລາຄາ ຄືບໍ່ຕົກລົງລາຄາກັນກ່ອນ ກ່ອນຊິຂຶ້ນລົດເຂົາ? ນ້ອງຄົນນີ້ກໍໄດ້ບອກວ່າ ຄຸຍແລ້ວ ແຕ່ວ່າເຈົ້າຂອງລົດນະບ່າຍບ່ຽງ ເພື່ອທີ່ຊິຢາກໄດ້ແຮງ ກໍເລີຍເອົາກະເປົາຂົນຂອງອີ່ຫຍັງຂຶ້ນຫຼັງລົດ ແລ້ວກໍໃຫ້ໄປຄຸຍກັນຢູ່ໃນລົດວ່າຊັ້ນວ່າ. ນ້ອງກໍຖືຄວາມຊື່ເນາະ ກໍບໍ່ຄິດວ່າມັນຊິແພງປານນັ້ນ ນ້ອງກໍຕ້ອງໄປ ເພາະວ່າເຂົາບໍລິການດີ. ນີ້ແຫຼະ ການບໍລິການດີນີ້ແຫຼະ ຄືການນຳເຂົ້າມາສູ່ການສໍ້ໂກງເນາະພີ່ນ້ອງ. ແຕ່ວ່າກໍເຫັນໃຈນ້ອງຄົນລາວຢູ່ ກໍເປັນຄົນບ້ານໆເນາະ ບໍ່ໄດ້ມີພິດມີໄພ ກໍບໍ່ຄິດວ່າມັນຊິແພງປານນັ້ນ. ຜົມຄົນຖານະໃນຄົນອຸບົນນີ້ເນາະ ກໍຢາກຊິໃຫ້ວອນຜູ້ທີ່ກ່ຽວຂ້ອງ ໃຫ້ໄປປາບປາມພວກທີ່ເປັນແທັກຊີປ້າຍດຳ ຫາກິນບົນຄວາມລຳບາກຂອງປະຊາຊົນຄົນທົ່ວໄປ ນັກທ່ອງທ່ຽວ ໃຫ້ຈັດການໃຫ້ລຽບຮ້ອຍ. ນ້ອງກໍບອກຢູ່ວ່າໂງ່ເອງ ຜິດເອງ ແທນທີ່ຊິຄຸຍກັນເລື່ອງລາຄາໃຫ້ມັນຮູ້ ກໍຄືວ່າລະ ນ້ອງກໍເປັນຄົນບ້ານໆເນາະ ກໍບໍ່ໄດ້ວ່າຊິມີບັນຫາອີ່ຫຍັງ. ສະນັ້ນແລ້ວ ກ່ອນຊິຂຶ້ນລົດ ຝາກບອກທຸກຄົນເລີຍ ກ່ອນຊິຂຶ້ນລົດ ກ່ອນຊິໄດ້ເໝົາລົດໄປໃສນະ ຕ້ອງພູດຄຸຍເຈລະຈາລາຄາໃຫ້ທັງສອງຝ່າຍເຂົ້າໃຈກັນນະ ມັນຈັ່ງຊິບໍ່ມີບັນຫາ. ແລ້ວກະຂໍໃຫ້ນັກທ່ອງທ່ຽວນະ ລຽກໃຊ້ແທັກຊີທີ່ມີມິເຕີ. ຖ້າມີມິເຕີ ເຮົາຢາກໃຊ້ມິເຕີກໍໄດ້ ເຮົາເໝົາກໍໄດ້ ຕົກລົງຄຸຍລາຄາກັນ. ແຕ່ວ່າລົດປ້າຍດຳນີ້ ລົດຄັນນີ້ນີ້ທີ່ເກີດເຫດນີ້ ມັນເປັນລົດປິກອັບ ບໍ່ແມ່ນລົດແທັກຊີເດີພີ່ນ້ອງ. ບາງຄົນກໍຊິວ່າລົດແທັກຊີ ເປັນຫຍັງຄືບໍ່ກົດມິເຕີ? ມັນມີຫຼາຍພີ່ນ້ອງ ຢູ່ໃນ ບຂສ ບໍ່ໄດ້ວ່າແຕ່ຢູ່ອຸບົນ ມີທຸກໝ່ອງ. ລົດປ້າຍດຳນີ້ມີທຸກໝ່ອງ. ສະນັ້ນແລ້ວ ເຮົາຕ້ອງເລືອກໃຊ້ ເຮົາເປັນຜູ້ບໍລິການ ເຮົາຕ້ອງເລືອກໃຊ້ ເຮົາມີສິດທີ່ຊິເລືອກໄດ້. ຖ້າມັນບໍ່ຖືກຕ້ອງ ເຮົາກໍປະຕິເສດໄດ້ ເຮົາບໍ່ໄປກໍໄດ້. ຄືໄປແລ້ວນີ້ ເຂົາກໍຂົ່ມຂູ່ເອົາຈັ່ງຊີ້ລະ. ສະນັ້ນແລ້ວ ກໍຝາກເຕືອນນັກທ່ອງທ່ຽວ ໃຫ້ເລືອກໃຊ້ສະເພາະແທັກຊີ. ຄັນຊິໃຊ້ແທັກຊີປ້າຍດຳ ກໍຕ້ອງຄຸຍເຈລະຈາ ຕົກລົງລາຄາກັນໃຫ້ແນ່ນອນ. ຄັນຢ້ານເຂົາບ້ຽວ ເຮົາສາມາດອັດຄລິບໄດ້ພີ່ນ້ອງ ເພື່ອເປັນຫຼັກຖານ. ສະນັ້ນແລ້ວ ຝາກໄວ້ນຳແດ່ກັນແລ້ວກັນພີ່ນ້ອງ.